ສະຫວັດດີຄັບ ວັນນີ້ຈະມານຳສະເໜີຄວາມປອດໄພ ແລະ ທັກສະໃນການປະຕິບັດການເຄມີ. ການອ່ານສະຫຼາກສານເຄມີ. ໜຶ່ງ ຊື່ຜະລິດຕະພັນ. ສອງ ຊື່ສານເຄມີຫຼັກ. ສາມ ສັນຍະລັກສະແດງຄວາມອັນຕະລາຍຂອງສານເຄມີ. ສີ່ ວັນທີ່ຜະລິດ, ວັນໝົດອາຍຸ. ຫ້າ ຂໍ້ມູນ ແລະ ຄຸນສົມບັດທາງກາຍະພາບ ແລະ ທາງເຄມີ. ສັນຍະລັກສະແດງຄວາມເປັນອັນຕະລາຍ. ສັນຍະລັກສະແດງຄວາມອັນຕະລາຍຂອງສານເຄມີທີ່ໃຊ້ກັນຢ່າງແຜ່ຫຼາຍໃນປັດຈຸບັນຄື ລະບົບສາກົນ GHS ຊຶ່ງໃຊ້ຮູບພາບສີດຳຢູ່ພາຍໃນກອບສີ່ຫຼ່ຽມຈັດຕຸລັດ ຂອບສີແດງ ເພື່ອໃຫ້ເຂົ້າໃຈຕົງກັນທົ່ວໂລກ, ແບ່ງອອກເປັນສາມກຸ່ມຫຼັກໄດ້ແກ່ ໜຶ່ງ ອັນຕະລາຍທາງກາຍະພາບ, ສອງ ອັນຕະລາຍຕໍ່ສຸຂະພາບ, ສາມ ອັນຕະລາຍຕໍ່ສິ່ງແວດລ້ອມ. ນອກຈາກນີ້ ໃນສະຖານທີ່ທຳງານມັກຈະເຫັນລະບົບ NFPA ຊຶ່ງເປັນປ້າຍສີເຫຼືອງແບ່ງສີ່ສີ, ສີນ້ຳເງິນ ອັນຕະລາຍຕໍ່ສຸຂະພາບ, ສີແດງ ຄວາມໄວໄຟ, ສີເຫຼືອງ ຄວາມໄວຕໍ່ປະຕິກິລິຍາເຄມີ, ສີຂາວ ຂໍ້ມູນສະເພາະອື່ນໆ ເຊັ່ນ ສານກັດກ່ອນ ຫຼື ຫ້າມໃຊ້ນ້ຳດັບໄຟ. ຂໍ້ປະຕິບັດໃນການໃຊ້ສານເຄມີ. ໜຶ່ງ ຫ້າມຊິມສານເຄມີ. ສອງ ອ່ານຊື່ສານເຄມີໃຫ້ຄົບຖ້ວນ ແລະ ຖືກຕ້ອງ. ສາມ ເຄື່ອນຍ້າຍສານເຄມີດ້ວຍຄວາມລະມັດລະວັງ. ສີ່ ຕຽມອຸປະກອນໃຫ້ລຽບຮ້ອຍ. ຫ້າ ຖ້າສານເຄມີເຫຼືອ ຫ້າມເກັບເຂົ້າຂວດເດີມ. ຂໍ້ປະຕິບັດຫຼັງການໃຊ້ສານເຄມີ. ໜຶ່ງ ປິດຝາໃຫ້ແໜ້ນສະໜິດ, ປິດຜະນຶກພາຊະນະຈັດເກັບໃຫ້ແໜ້ນໜາ ຫຼັງໃຊ້ງານເສັດທັນທີ. ລ້າງມືໃຫ້ສະອາດ, ລ້າງມື ແລະ ສ່ວນທີ່ສຳຜັດສານເຄມີດ້ວຍນ້ຳສະອາດ ແລະ ສະບູໃຫ້ໝົດຈົດທຸກຄັ້ງຫຼັງເສັດງານ. ສາມ ຈັດໃຫ້ເປັນລະບຽບ, ແຍກເກັບສານເຄມີແຕ່ລະປະເພດຢ່າງເໝາະສົມ, ໂດຍສະເພາະສານເຄມີທີ່ທຳປະຕິກິລິຍາກັນ ຕ້ອງເກັບອອກຈາກກັນ. ການກຳຈັດສານເຄມີ. ໜຶ່ງ ການຄັດແຍກ ແລະ ການຈຳແນກປະເພດ. ຄັດແຍກຂອງເສຍສານເຄມີຕາມລັກສະນະຄວາມເປັນອັນຕະລາຍ ເຊັ່ນ ສານໄວໄຟ, ສານພິດ, ກົດ, ດ່າງ ຫຼື ສານທຳປະຕິກິລິຍາຮຸນແຮງ, ໂດຍຫ້າມນຳສານເຄມີທີ່ເຂົ້າກັນໄມ່ໄດ້ມາເກັບລວມກັນເດັດຂາດເພື່ອປ້ອງກັນລະເບີດ. ສອງ ການບັນຈຸລົງພາຊະນະທີ່ໄດ້ມາດຕະຖານ. ບັນຈຸສານເຄມີລົງໃນພາຊະນະທີ່ທົນຕໍ່ການກັດກ່ອນ, ປິດຝາໃຫ້ສະໜິດ ແລະ ຕິດປ້າຍສະຫຼາກໃຫ້ຊັດເຈນ, ລະບຸຊື່ສານເຄມີ, ປະເພດຄວາມເປັນອັນຕະລາຍ ແລະ ວັນທີ່ຈັດເກັບໃຫ້ຄົບຖ້ວນ ເພື່ອຄວາມປອດໄພໃນການເຄື່ອນຍ້າຍ. ສາມ ການທຳລາຍ ຫຼື ບຳບັດເບື້ອງຕົ້ນ. ທຳລາຍລິດສານເຄມີທາງກາຍະພາບ ເຊັ່ນ ການນຳໄປເຜົາໃນເຕົາເຜົາຄວາມຮ້ອນສູງ ຫຼື ການທຳລາຍທາງເຄມີ ເພື່ອລົດຄວາມເຂັ້ມຂຸ້ນກ່ອນນຳໄປຖິ້ມ. ສີ່ ການກຳຈັດຂັ້ນສຸດທ້າຍ. ສົ່ງຕໍ່ໃຫ້ບໍລິສັດກຳຈັດຂະຫຍະອຸດສາຫະກຳ ຫຼື ໜ່ວຍງານທີ່ໄດ້ຮັບໃບອະນຸຍາດຢ່າງຖືກຕ້ອງ ເພື່ອນຳໄປຝັງກົບໃນພື້ນທີ່ສະເພາະ ຫຼື ທຳລາຍຖິ້ມຕາມຂໍ້ກຳນົດຂອງກົດໝາຍສິ່ງແວດລ້ອມ. ອຸປະກອນໃນຫ້ອງທົດລອງ ປະມານນີ້ຄັບ. ຄຳຖາມຂໍ້ທີໜຶ່ງ ການປະຕິບັດຕົນໃນຂໍ້ໃດຖືກຕ້ອງທີ່ສຸດເມື່ອເກີດອຸບັດຕິເຫດສານເຄມີກະເດັນເຂົ້າຕາ? ກ ໄກ່ ຂະຢີ້ຕາເບົາໆ ເພື່ອໃຫ້ສານເຄມີຫຼຸດອອກ. ຂ ໄຂ່ ລ້າງຕາທັນທີດ້ວຍນ້ຳສະອາດປະລິມານມາກ ໂດຍໃຊ້ອ່າງລ້າງຕາຢ່າງໜ້ອຍ 15 ນາທີ. ຄ ຄວາຍ ລີບໃຊ້ສານລະລາຍເບສເຈືອຈາງລ້າງຕາເພື່ອທຳປະຕິກິລິຍາສັ່ນສະເທືອນ. ງ ງູ ໃຊ້ຜ້າແຫ້ງເຊັດສານເຄມີອອກໃຫ້ເລັວທີ່ສຸດ. ຕອບ ຂ ໄຂ່ ລ້າງຕາທັນທີດ້ວຍນ້ຳສະອາດປະລິມານມາກ ໂດຍໃຊ້ອ່າງລ້າງຕາຢ່າງໜ້ອຍ 15 ນາທີ. ຂໍ້ສອງ ໃຄປະຕິບັດຕົນຖືກຕ້ອງທີ່ສຸດເມື່ອຢູ່ພາຍໃນຫ້ອງປະຕິບັດການເຄມີ? ກ ໄກ່ ເທໄດຊິມລົດສານເຄມີເພື່ອທົດສອບວ່າເປັນກົດ ຫຼື ເບສ. ຂ ໄຂ່ ມີນຳອາຫານ ແລະ ເຄື່ອງດື່ມເຂົ້າມາຮັບປະທານເພື່ອເຕີມພະລັງ. ຄ ຄວາຍ ພາສຕ້າສວມລອງເທົ້າແຕະແບບເປີດສົ້ນເພື່ອໃຫ້ລະບາຍອາກາດໄດ້ດີ. ງ ງູ ເອີ້ນອ່ານຄູ່ມືການທົດລອງ ແລະ ຕຽມຄວາມພ້ອມກ່ອນລົງມືປະຕິບັດ. ຕອບ ງ ງູ. ຂໍ້ສາມ ຫາກຄຸນຈຳເປັນຕ້ອງທົດລອງກ່ຽວກັບສານເຄມີທີ່ມີໄອລະເຫີຍເປັນພິດ, ມີກິ່ນຂຸນ ຫຼື ມີແກັສເຊືອຍສະສົມ, ຄວນປະຕິບັດການໃນສະຖານທີ່ໃດ? ກ ໄກ່ ຕູ້ດູດຄວັນ, ຂ ໄຂ່ ໂຕະປະຕິບັດການກາງຫ້ອງທີ່ເປີດພັດລົມເປົ່າ, ຄ ຄວາຍ ຫ້ອງປິດມິດຊິດທີ່ເປີດເຄື່ອງປັບອາກາດ, ງ ງູ ບໍລິເວນອ່າງລ້າງຈານໃກ້ໜ້າຕ່າງ. ຕອບ ກ ໄກ່. ຂໍຈົບການນຳສະເໜີພຽງເທົ່ານີ້ຄັບ.